जेजे जेजे ई की लुक तुमर को नुआ ड्रेस दाढ़ी नहीं चुट्टी कलर। अरे भैया तो सान का गोटे फरेन लेडी धरना होची मुई जदि टिके परिष्कार परिच्छन्न होइबी से मते कोन कहबो बुढ़ा हे गेलानी से टिके चुट्टी फुटी कलर करी दाढ़ी फरी टिके साइज कर देची बुझी परबो। हाँ जे ऊपर था जेजे मारण पूरा टुक्का भले खाऊच आ सफलता रहस्य कौन। अरे सुरक्षित कवला मोरी बाल भास मन गले शशि कवाल रेजर पति ब्लेंड होई सब परिष्कार कर देची जेजे जानिलो काम नुह मो नुआ गंजी तमे को मिंच कहून का तोर कोड मोर कोड यू आर माय क्लोज फ्रेंड तो कहून बापा बिजु आसिलानी आसे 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 गोरी गोरी ओरे छोरी स्लिम अंटा वाली तो कैट वॉक चाली अग मग चग देख धड़ा बग को देखिक तो ए बुढ़ा पूरा नळई जीवन आलू आलू ले बुढ़ा को साड़ी मार जाउची। अरे काली देख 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 याकू कहते लक्ष्मी प्रतिमा आ तू गुडे दिन माई खासी भले देखाउ छु हाय आई एम द यंग एंड डांसिंग रथ सामल। बापा कोन हैला बापा कौन है बापा नई पड़िथिबो जत्तिकी बेले गुब गब थोई देई जबो सेत्तिकी बेले एटा ही ठीक समय ए सबुर कारण होची एई अजाति झियो ये घरे पाद ददनु मो ससुर घर एई अवस्था हे अलेखेनी मो घर बाहर बाहर मो घर आई की मु पचारुची व्हाई तू कोड़े मुंडी हां ये तो मैं कौन करली माइक ना लोग सबर करि परनु डोंट रिजियो इफ सी इज बैड आई एम हर डैड तोर किछ सुविधा होरी जेपरि तो रथ सामल अछि। बापा मो 2 दिन पय दिल्ली जाउछ सो जैकलिन की टिके अमानत धरि रखि थियो तोर टिके ओ यू विल गो सब बोमा व्हाई आर क्राइंग सत कही बोमा ए घर को तुम बाहाइबा आसे दिन ठू मुई तुमको केबे मो बोह हिसाब रे देखेनी मो निज स्त्री हिसाब रे देखे कहीं मो स्त्री मालविकार चेहरा तुम चेहरा भाया देखा जाए गोटे कथा सत कह बोमा तुम बिजु को बाहाई की खुशी तो नहीं बापा दैट्स नॉट मैटर एक्चुअली मु ओडिया खई पारुनी बोली मते समस्या खामत मारुछंती ओ ओडिया अरे सेठी भाई मो बहु मन दुख रे बइची आसो प्रथमे तुम्हें कहिबा शिख जदि तुम ओडिया शिखा को चाहो ताले मते को आई लव यू I love you चलो बोले
चुलबुली चेहरा तू मखमली केटे नाली झिलिमिली हस तोर खिली खिली केटे नाली ବହୁ ଆଜି ପାଇଁ ଏତିକି ଥାଉ ଶିଖା ନହେଲେ କେତେବେଳେ ଯେଉଁ ବାଟ ପଣା ହେଇଯିବି ବାଟ ବନ୍ୟା ଆରେ ବୋଉମା ହ୍ୱାଟ ହ୍ୟାପେନ୍ ଏନିଥିଙ୍ଗ ସିରିୟସ୍ ଆକ୍ଚୁଆଲି ବାପା ମୁଁ ଗୋଟେ ଗୀତଟେ ଶୁଣିଛୁ ସେଟାକୁ ମୁଁ ଫୋନରେ ଲେଖିକି ବି ରଖିଛି ମୁଁ ଯାଇଥିଲି ଚଢ଼ି ଖୋଲ ମୋର ଘଡ଼ି ହେଇଗଲା ଖୋଲ ଆକ୍ଚୁଆଲି ବାପା ମୋର ଏଇଠି ଗୋଟେ ଡାଉଟ୍ ଅଛି ଏ ଯୋଉ ଛଡ଼ି ଖୋଲ ମାନେ କ'ଣ ଚଢ଼ି ଖୋଲ କହୁଛି ଆରେ ମୋର ଗୋଟେ ପ୍ରତିଷ୍ଠାତା ଲୋକ ମୁଁ ଯେ ସେଇ ଅଣ୍ଡର ଜିନିଷଟା କହିବି ମୋର ପ୍ରତିଷ୍ଠା ପୁରା ଆସିବ ଚଢ଼ି ମାନେ ବୋଉମା ଦିସ୍ ଇଜ୍ ଚଢ଼ି This is so crunchy. କେମିତି खोजे मु कोठी तू स्लिम अंटवाली तो कैट वॉक चाली କରିଛୁ दीवाना तू मोते ଆଲୋ ଏ ଧୋପଲି ବଗ ତୋର ଟିକେ କାଣ୍ଡ ଜ୍ଞାନ ଅଛି ନା ନାଇଁ ମ ଯୋଉ ଢାଳରେ ତୋ ଦେଢୁଶୁର ପାଣି ପିଉଛନ୍ତି ତୁ ସେଇ ଢାଳକୁ ଝାଡା ବସାକୁ ନେଇକି ଆଇଛୁ ତୋ ଆଖି କଣ ଫୁଟି ଯାଇଥିଲା ନା ଘରେ ଆଉ ଢାଳ ନଥିଲା ମୁଁ କ'ଣ କଲି ଯେ ଢାଳ ତ ଢାଳ ଯୋଉଟା ଥୁଆ ହେଇଥିଲା ସେଇଟା ନେଇକି ଆସିଲି ଆଲୋ ହେଇ ତତେ ପରା କହିଥିଲି ତୋ ଦେଢୁଶୁରକୁ ଖାଇବାକୁ ଦବୁ ତୁ ଖାଇବାକୁ ନଦେଲି ଏଠି କଣ କରୁଛୁ ଢାଳ ଆସିଛି କଣ ହେଲା ତୁ ମୋ ଥମୁଣି ଉପରେ ଜବାବ ଦଉଛୁ ୱାଟ ଦ ଡକ୍ ସେଟା ଡି ନୁହଁ ସେଟା ଏଫ୍ ଓକେ ସବୁବେଳେ କ'ଣ ମୋ ଉପରେ ଏମିତି ଚଢୁଛ ସେ ଯାହା ବି ହଉ ତତେ କହିଥିଲି ମୋ ସ୍ୱାମୀ କି ତୁ ଖାଇବାକୁ ଦବୁ ତୁ ଦେଲୁ ମତେ ଜୋରସେ ଝାଡ଼ ଲାଗିଲାଣି ପ୍ଲିଜ ଛାଡ଼ ମତେ ଆଲୋ ଝାଡା ଯିବୁ ଆଲୋ ଶୁଣଲ ସଜନୀ ଶୁଣ ଆଲୋ ଶୁଣଲ ସଜନୀ ଶୁଣ ନଡିଆ ଗଛରେ ତାଳ ଇଏ ଝାଡା ଗଲେ ବାଳ ନ ଗଲେ ବାଳ 3 ଥର ପଚାରିଲିଣି ମୋ ସ୍ୱାମୀ କି କାଇଁ ଖାଇବାକୁ ଦେଇନୁ ତୁ କଣ କହୁଛୁ ତୋ ପାଟିରେ କଣ ବେଙ୍ଗ ମରା ହେଇଛି କିଲୋ ତମେ କଣଟା ଜାଣିଛ କହିଲ କଣ ଜାଣିଛ ତମେ ଭାଇଙ୍କୁ ଚଢିଚୁଡ଼ା ଖାଇବାକୁ ଭଲ ଲାଗେ ମୋର ସେଇ କଲାବେଳେ ଚଢିଚୁଡ଼ା ପୋଡ଼ିଗଲା ମୋର କ'ଣ ବିବେକ ନାହିଁ ମୋ ଭାଇଙ୍କୁ ପୋଡ଼ା ଚଢି ଦେଇଥାନ୍ତି ଖାଇବାକୁ ଇଏ ଚଢ଼ି କଣ କହୁଛି ଏ ଯୋଉ ଛଡ଼ି ଖୋଲ ମାନେ କ'ଣ ଦିସ୍ ଇଜ୍ ଚଢ଼ି ପରଦିନ ଯେତେବେଳେ ଭାଇଙ୍କର ତମର ଚଢିଚୁଡ଼ା ପଖାଳ ଭାତ ଖାଇଥିଲ ମୁଁ କିଛି କହୁଥିଲି ଆଉ ସେମିତି ଏବେ କାଲି ତମ ବାପା ଯୋଉ ଡବାରେ ଫୁଲ୍ କରିକି ଚଢି ଆଣିଥିଲେ କହିଲେ ଯୋଉ ଚଢି ଛୁଇଁ ବେସର କରିବ ଖାଇବି ଯୋଉ ଦେଇଦେଲ ମୁଁ କିଛି କହିଥିଲି ଆଲୋ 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 ଇଏ ମୋର ସ୍ୱାମୀକୁ ମୋ ବାପାକୁ ବୋଲି ଚଢି ଖାଇବାକୁ ଦବ କାଳି ତମେ ଯାହାକୁ ବାଡଉଛ ସେ ତମ ପାଇଁ କଣ କରୁଛନ୍ତି ଜାଣିଛ ମନେ ପକାଅ ତମ ବାପାଙ୍କର ଦିନ ହାର୍ଟ ଅପରେସନ ଥିଲା ଆଉ ତମେ ମତେ ପଇସା ପାଇଁ ରଖି ବସେଇ ଦଉନଥିଲ ମୁଁ ପଇସା ପାଇଁ ବହୁତ ଟେନସନ ନେଇଥିଲି କଣ କରିବି କିଛି ବି ଜାଣିପାରୁନଥିଲି ଆଉ ସେ ଟାଇମରେ ଦେଖିଲା ବେଳକୁ ସେଦିନ ସେ ମୋ ବ୍ୟାଗରୁ ପଇସା କାଢୁ ନଥିଲା ମୋ ବ୍ୟାଗରେ ପଇସା ରଖୁଥିଲା ଆଉ ସେଦିନ ହିଁ ଗୋଟେ କଥା ଶିଖିବାକୁ ପାଇଲି ଗୋଟେ ଲୋକକୁ ଚିହ୍ନିବାକୁ ହେଲେ ତା ରୂପ ଆବଶ୍ୟକ ନୁହଁ ଗୋଟେ ଭଲ ହୃଦୟ ଆବଶ୍ୟକ ମତେ କ୍ଷମା କରିଦେ ଫନାଲି ଆଜି ତମେ ଭଉଣୀ ଭଳିଆ ହେଇ ଚଳିବା ସବୁବେଳେ ଦିନ ଗୋଟେ ଏଇଭଳିଆ ଗୀତ ବଜେଇ ବଜେଇ ମୋ କ୍ୟାରେକ୍ଟରଟାକୁ ତମେ ଖରାପ କରି ସାରିଲଣି ଆରେ ଏଇଟା ପାଥାଟିକ ଟାଇମ୍ ଯଦି ପଚାରିବେ ପାଥାଟିକ ଲଗଉନ ୟାକୁ ହିଁ କୁହନ୍ତି ସୁଖୀ ପରିବାର